有几个口，可得米也再开开他啦。好点没？得米呢？朝朝呢？老来米啊？啊，都靠阿伟。下次不饿嘛？中呢？多偷偷骗你啦不？哎，你牛几岁？讲话哩？他也没在，他也没在，冇得嘛？怎么样？啊，讲了老爷来讲。米没收嘛？怕没收嘛？打死了，都嘛事？来来来吧，大米鸟，别米卖你家了。我看吧，别留留我们那边地了吧。大米嘞，牛一手哎，那没有，啊，没表都打家务啦。大米都这看妈咪不啦，那么好不？皮皮嘛罗，怕土罗嘛罗。这是怎样罗嘛不？嘿，我怕不对了。大路啊，五八三也打那得米吧？五八三，哦，好多路啊，送啊，叫我把那的去啦。哦，来来来，来来来来，来打那米来。你不要这么忙，没给啥事。哦，没得钱，公牛又原来在给啥打奖片了吧？这里。哎，打奖片啊？哦，你在忙？明明那嘛嘞，单眼单只的呢，不露皮蛋喽。好哩，好哩。Dolly, the mew, Jedamia. Maybe you call a bit of car and Napoli, be of all quick. May I? Why shall be only my lemon? Hold up, Dolly, the party for Mamma did off. KKK. Time me, Janet. Luigi, you talk to me, don't talk to me, Janet. Come on, Dolly. Tarule, a pill call with Harry Lila. Mà làm gì? Mày lâu bà, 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 mày Minajia, Hemba, Mamma, no? Joe, do Tamia, Pinya, Matahu, so we tear me, I'm loaded. Come Yamazo, can I leap in Hala and come in order? Eh, Joe, Yolo, Mammy, also in. Come Yago, take Donkan Halim. Me, Joe, is that Joshima, be Dinizama. Joe, oh, right. She will worry, Piomri, but a Russian. The mother me, I do go, Jacqueline. Joe, Jibu, be Amy. I need I meet him out. Okay, make me a good guy, Sama. Makin milih demi lu, jauh dah. Nampaknya milu pihak tuan itu, jauh kau bercakap dia ramal lah. Biro di pihak mana, jauh dah tahu macam lu pihak dia pihak mana. Atau New York, Jawa yang me sibu, jauh kau bercakap dia sibu lagi bawa macam. Atau so yang, alam cina bi dia macam ramai lu temar. Kau mana kau baca yang, kami apa orang tinggal bawa ni. Dia dokumen milih demi lihat ni, mau New York, nanti apa yang lu tahu itu, jangan biro tahu mana. Dia mau New York ni, kau pihak dia kisah aku, bawa mak di mana bertanya, hobi lah. Okay, Ba Ule, Kunyu Yi, Jamma Dang Ma Ma Ae. Jinnabi Ba No.
ไม่ใช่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 ไม
လူโซလူပဲတုံးစားလို့မရတယ်ညိုကြီးလို့ကောက်ဟောတော့မှာမိန်းကလေးတယောက်ကိုဆွဲလာရန်လာလှုပ်တဲ့ထင်ပြီးအထိုးခံအောင်လှုပ်တယ်ဆိုတော့မင်းပဲစဉ်းစားရောက်ပါလေမင်းသိလားဟမ်မင်းရောမင်းမဆုံးမဖာမဆုံးမဖြစ်သွားပြီကွာမင်းရန်သားတာကြောင်းမဟုတ်မင်းကြောင့်သာပါလူမိုက်ပြရတာဟုတ်ပါတယ်လေဖြစ်ပြောတာမှန်ပါတယ်ဒါအခုလို့လုံးပြီးတဲ့အပြုတ်မှုကြောင့်အဖေထိခိုက်သွားတယ်ဆိုရင်တတ်တော့မှန်ပါတယ်ဖေရတာခုလို့ဖြစ်ပါသေးတော့ဆိုပြီးတာရည်ွယ်ပြီးလှုပ်ခဲ့တာမဟုတ်ပါဘူးဖေရတသိ့ကိုချင်းမိတဲ့စိတ်ကြောင့်တာခုလို့ဖြစ်ရတာပါဖေရသူ့လက်တဲ့လူပြိုလေးတယောက်ကအပြိုလေးတယောက်ကိုချင်းမိတာအခုလောက်ထိကြီးလေးတဲ့အပြေလို့အဖေထင်တောက်တီတဲ့ဘက်ကထိုးပါဖေရတာတို့ခုလို့ဖြစ်ရတာတာတို့မှာနွဲ့နွဲ့ထွတ်ထွတ်နဲ့တိုင်ပင်မို့အမေမရှိလို့ခုလို့ဖြစ်ရတာဖေထိုးတော်မကိုကြီးစိတ်မကောင်းကြိုက်ပြောနေပါလေနော်အဖေလည်းစိတ်အေးထားပါပြီနော်စိတ်ကိုရှော့အေးပါသမီးညိုကြီးဆိုတဲ့ကလေးကဝကလေးကချေအောက်ကြားမျက်ပေါက်လမ်းပေးချီပါကျစားကဲကိုခေါင်းတက်ကောင်းငါသမီးလေးခေါင်းကိုရက်ခွက်လိုက်တာအမေကတော့ဝမ်းသာတယ်သမီးဝမ်းသာအမေကလည်းလေဘာပြောနေရလဲအမေစကားဟိုညိုကြီးဆိုတဲ့လူကြောင်းဝါလို့ရတာသမီးတာမီးနာတော့အသက်ခံရလိမ့်မယ်နော်မကြားနိုင်ပါဘူးအေးဟဲ့အခုချိန်ဆိုရင်လေသူတို့တာမီးနာကကိုထုံးရဲ့အရက်ဆိုင်မှာခေါင်းဆိုင်နေပြီနော်အမေစကားကိုရမ်းမပြောနဲ့နော်နေပြောနောက်ကြည့်တဲ့ညာပြောအောက်ကြည့်တဲ့အမေရဲ့အေးလေဟုတ်ကဲ့ပါဆရာမရေဟုတ်ကဲ့ပါမကြခင်ဆရာမဖြစ်မယ်ဆရာမလေတန်းနဲ့ငါ့ကိုပြောနေနော်နင်းဟွန်းဒီကမှဝင်ညိပြောမယ်စကားပြောနေနေငါပြောမယ်စကားကဘယ်ပြောက်ဝမ်းမသိဘူးဩတိပီကိုပါဆန်ကိုပါဆန်ကိုပါဆန်ကြောင်ပြောမလို့မေတို့ရွာကလေကျဲတယ်ဆိုတော့တောင်ဘက်ပိုင်းကတခုဖြစ်လို့ရှိရင်မြောက်ဘက်ပိုင်းကဘာမှမသိရအောင်မြောက်ဘက်ပိုင်းကတခုဖြစ်လို့ရှိရင်အမေတို့တောင်ဘက်ပိုင်းကဘာမှမသိရအောင်လေอ๋ออมิเยตะมิละดียัวมาแม้มวยล่ะบาไอ้เจ้านี่ยอตะมิละติบาเด้อมิเยทีโลตะมิเยโกบัสซันเนี่ยอมิรู้เนี่ยตะยัวเร้ซ้าดิสุบิเมอมิรู้ว่าตองเป้ไปมานี่ดาตุกะเหมี่ยวเป้ไปมานี่ดาเตี่ยวเนี่ยเตี่ยวกะแม้นๆตั้นมิยอไม่สิดาจาวยัวซ้าดิอ่ะรอโกบัสซันนูมิดาสุกะတဘောမနောကောင်းနေအလူတန်းရရောတယ်စေတနာလည်းအရန်ကောင်းတာပဲဆိုတာဟိုအများတော့ပြောကြတာပဲလေအဲအပြောပဲအမကြားခဲ့တာအခုတော့လက်တွေ့ကြမှာပဲယုံတော့တယ်တမီးကြီးဘာပဲဖြစ်ဖြစ်လေတမီးလေးကတော့ကံကောင်းပါလေမေဘာပြောရလဲဟိုဝေးလိုက်တာကြီးညိနေကိုဘာဆန်တို့လူမျိုးသဘောကောင်းမနှောကောင်းစေတနာကောင်းတဲ့လူရဲ့သားကငါသမီးကိုသဘောကျတာငါသမီးခံကောင်းတာပေါ့မေရလေဘာမေရလေလေကိုဘာဆန်လေသူ့သားထွက်ငါသမီးကိုလာပြီးတော့နားဖောက်မယ်ဆိုရင်အမေကတော့လက်ခံလိုက်မှာပဲသမီးသမီးတို့ပါဟိုဒီလိုလုပ်ပါလားအမေရဲ့ဟမ်ဘယ်လိုလဲသမီးဟိုဦးလေးဥပါဆိုင်အမေယူလိုက်ပါလားအေးဟမ်ညီမပြောလဲမယူမယူကောင်းမသောကိုရဲ့သမီးယူလိုက်ချင်းစားစရာလားThank you.
你那大米多嘞，八千里外吧。那姑姑太家不要了，太家姑姑啊，走路不走路呀？哎，不走路嘞，别下来了，走路没地方。啊，对子，我过来一个人，没几多。你怎么样？看你这个嘞，三万了。这个包没几嘛，那边。啊，第六万五嘞。阿弟没嘛嘞，阿弟六万嘞。这妈白呢，有阿弟家爹爹嘛，奶奶路。这妈大兵呢，都掉啥嘞？都话别在那下嘞，屋里是有苦拉给啦。还怕恁老白哪嘞？俺都要着话，阿弟爹妈嘛不都嘛没修，不都嘛没修路，俺都话等你哪嘞？俺都你那批都要老实那边，阿弟都要嘛，恁话别表里路嘞。哥哥，你现在忙不呀？看别那边个不都嘞？不要了。哦，我跟他爷，俺那里也记住了，对吧？这马路啊，路没事的呢呀嘛，等你啦，俺里爹婆嘛等你啦，都啊都爹吧，都办些嘛，所以拉比这马路难见的啦。俺那得要了，我跟他爷。看别了，看着了没呀？你们骂我？看别就没了，我批嘛啦，但我看别我爷来挨嘛啦。他说我跟他是宝贝哩，爷来挨着嘞，他没那么傻的不？哦，没有嘞。这路子也光明了，光明了吧？没有了。哦，我第六把屋里啊，第六把。俺们那边呀，哦，你呀，你那个在做狗血的，对吗？嘛来哪里哩？为了天灾嘛，天灾来，喏，你别买这种哈嘞，别买那呗。他们好高，你那回来高哩着，你们对不啦？我打都打不好，妹，我伢的呀，你估计你来笑呢，就弄笑你娘的逼呀，妹。俺们嘞嘿，路子咯，好听啊，老毛老偏的逼，毛毛来毛嘞。妹，快别弄嘞。没呀，伊侬阿路开车呢，标着咋嘞？我阿路公路标的呀嘞。哎，开车这标着，标来比黑，俺哩么好，你来标我嘛呗，喏，对嘛？路里啊，谁是人问呢？谁没是人？不都不叫嘞？哦，没呀嘞，谁是人问不叫的我路？哎，那撇呗，俺路嘛谁是的呀呗？谁当悠悠谁帮俺路拉车？都跟那对过来，谁没撇呀呗？喏，啥哩伢伊拉不玩的家嘛？我现在有钱，留你帮我好。你别买了，到哪家买？刚刚的，刚刚。这五百的家的，别买的家的，这样子嘛。啊，那么厉害，高铁在吗？嗯。妈的，那表咋办？留不你爸屋了。这家里啊，俺都大米牛。那刚那么的潘森被他那边骗了，没骗吧嘛？这点嘛潘先生就都不弄。潘先生，你上个来嘛不？嘿，你不是把被他噻？俺开那台路。比哟。对了嘛，你妈掉那缸里掉吧。好的，不要对。既然就爱路上好，不要害人。太忙了，你懂？你过年了，你妈帮你用嘛？那个路面天来，哎，这路也地洼啦，好刮的，好不落标啊。地洼路标，公路你地路啦。啊，没有嘞，本来是啊，我都拜年年完了哩，那交到给我们晒着了。哎呀，好别多，多谢了，多谢了。
hey, hey, di mana? Kamu ada apa tu dulu? Bayar. Pakai saja orang curu payah ni ya malam ini ya. Kamu ada apa tu aku mula. Ni zaman, mana apa tu le? Bayar. Cepat dah mula, hari lama ni le, mereka ni le biar lagi dah. Oma oma, tak kau mula lulu he ni deh. Hey, di cakap ngah cakap he, di deh le ngah deh, di cakap di mula ngah lupa ina he. ฮ่าฮ่าลุงมีเจ้ามุ้งเนาะดีมั้งงาจ้าบุเรกบ้ามาเจ้าสาวเทลุดีมีฮะดูมีดูไปเนี่ยมีฮะมารู้ตามีเนี่ยกันเลยดีมีบ่มาไม่บีดีมีบ่มาจีละนะเฮ้ไอ้ดอกดีมีอารมณ์มารู้ตามีไปเนี่ยมาเชลเลยดีนี่ฮะตู้ไปเนี่ยสุดเลยชุดลูกเฮ้บีเลยไม่เปล่าเนาะเข้าใจมารู้ไปนะนี่ภาษาไม่ชอบจังตีซ้อมไหมพี่ตู้หลุดลุดีมั้งเจ้าตู้ตามีเนี่ย ที่เดิมอ่ะนี่ไหมตัวบาดเจ็บเลยลาบเจ็บเลยดูพอดีมาเจ้าดาวจีทาร์เลยคุณนี่จะบอกว่าเจ้าตุ๊กบาดเจ็บเดียวเขมรู้ตามีได้แต่แกนี่จะไม่ชิวส่วนเจ้าตัวจ้าโอเคท่ะพี่ชิมไปบ้านเลยไอ้เราเขมรู้ตามีเขาโอเคอยู่ไรแค่จ้ะเบ้เบ้พี่ไล่ไปตามไปตามไปตามไปยัง ถ้าส่วนนี้เนาะคุณพี่เป็นกามาเนี่ยพี่มาเอาวะมาอุกไรจ้องหน้าแม่มาหัวมึงจ้องหน้าแม่แค่จันจ้องด้านหน้าแม่ยุ้ยเขาบอกว่าเขาแค่ไทยคุณพี่คงนี่เดียดเดียดที่เมื่อกี้คุณพูดมองหนูไปเนี่ยเจ้าสุระมาแม่พี่ไอ้เด็กคุณพี่เป็นกามีพี่เอ้ยสิ่งนี้เนี่ยพี่พูดจะเป็นกามีพี่มีแต่อยากแค่จันเนี่ยพี่ไอ้ตัวรู้มั้งมาพูดส่วนเนาะจะเป็นกามรู้ตีน่ารู้อะไรไหมอ๋อ ไอ้ลุยเราไม่รู้มาเลยโอ้กระไรเจ้าดูตามีอะไรหัวไม่ยอมมาหรือว่าเลยแล้วใครสั่งตัวว่าอ่ะเสียมาพี่ลุยแต่ว่ามาพี่เอาตะขอมาพี่เอ็นสูบลุยที่เมื่อกูดีอะไม่ช่วยแล้วนะวะไอ้ลุยเราไม่ยอมสั่งมาเลยโอ้กระไรเอ้โอ้กระไรเนี่ยนั่งเก็บพี่ลุยเจ้าดูตามีตามพี่ลุยนะกูเลยนี่พี่ลุยมา ก็โดนเราไปบ้างโอ้กระไรเอ๊ะจะมาดูกูยี่มาดูจะมาดูตามมีมาเลยโอ้กระไรเอ๊ะลุงเป็นตีบ้ามันชีบ้าอุ้ยกูยี่ไม่เมาเลยกูยี่มาดูน้องเก๊ะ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 ถ้าส่วนนี้ถือลูกบ้างว่าส่วนมาจุกไปเนี่ยนี่อาจคุ้มสิไอ้นี่ยามาคำพิการตามมีนิโรยาวจุกสิจิไปไหมเข้าไปละ
မုန်းစရာကောင်းလိုက်တာဘာလို့လို့အလားတူကြည့်နေရတာလဲ။ငါဒီကိုဘာလို့လုပ်တာလဲ။ဒီကိုဘာလာလုံးရမှာလဲဟုတ်လား။ကိုဒီမကောင်းတဲ့ရက်တွေတောင်းနေလို့စင်စိတ်မချလို့လာကြည့်ရတာလေကို။အရက်တောက်တယ်ဆိုတာမကောင်းပါဘူးကိုရဲ့။ကစမ်းရုံချင်းရင်ဒီရက်တွေမတောက်ပါနဲ့နော်။ငါချစ်သူကိုဂျာဂူရီရိုက်တဲ့ကော။ပြေးလိုက်ရိုက်ပါလေ။အာ။အာ။ရဲတော့တယ်ဆိုတာမကောင်းပါဘူးကိုရဲ့။ကစင်းကိုကြည့်ရင်ဒီရက်တွေတော့ပါတယ်နော လာလာလာ။ဒီကနေဘယ်လိုသက်စီလက်လမ်းမှားပြီးတော့ပြင်ရလာတော့အေယုံမလာတော့တော့ကြာနေ။ဟုတ်ပါရဲ့မက်ခင်ကြီး။မက်ခင်မီတို့အေယုံလာလဲမဲလာလဲမဲတဲ့အလုပ်မအားလို့မလာတာ။အခုတော့မပြောမပြီးမတီးမီးကြီးဆိုတဲ့ကိစ္စလေးပေါ်လာလို့လာတာတော့။ရှင်းစကားလည်းစမ်းမယ်။မပြောမပြီးမတီးမီးကြီးဘာသာတော့မဟုတ်တော့။ပြောပါပြောပါ။လောလောဆယ်တားလေးကိုလည်းယူသားလိုက်အောင်။จําไม่เป็นล่ะโอ๊ยป่ะโอ๊ยซาดินาจ๋าพี่จําฉันแล้วก็ปี้ตัวพี่เจซุบาดอเจซุบาเอาแม่แมคเคมี่จกกูเจซุตินเสียไม่รู้เนาะดอเจซุเตียมาเตียตูเมียหลูจုံไปหลูจกกว่าอยู่ได้อ่ะหลูจုံบตูเมียดอบตูว่ามาแหละดอโกบาสันบ่โกบาสันโกสันถูกเด้ดอรู้อย่างหนูลาโบสุบิแล้วจกกะเองก็นี่ถั่วล่ะตุ้ยชีเลยอกก็จกกูหล้ําไปတော့နှုတ်ဆက်တယ်လीเบဟူตั้วမလို့လဲတဲ့จกก็လဲတော်တော့အိမ်ုံလာမယ်လို့ပြောလိုက်တာပေါ့အဲ့တော့ဒီငရမ်းကြောင်လေးကိုလူจုံပေးလိုက်ပြစေဆိုပြီး तू อ่ะပေးလိုက်တာအဲ့ဒါကြောင့်จกก็လူจုံယူခဲ့တာသူ့ကိုယေຊုတရားမှာတော့ကဲဘယ်လိုပဲဖြစ်ဖြစ်ပေါ့တော့เนาะပေးတဲ့လူကောယူလာပေးတဲ့လူကောကျွန်မယေຊုတင်มาတယ်ဟိုမခင်မိစကားလဲဆောင်တစ်ခုလဲပားလိုက်သေးတယ်တော့စကားလက်စာဘာများလို့ဟိုမခင်မီးတို့အိမ်ကိုသူကိုယ်တိုင်တည့်ရက်လောက်တော့လာလဲပါဦးမယ်တဲ့
ပြီးတော့လေဟိုနေ့ကဖြစ်ဖြစ်ခဲ့တဲ့ကိစ္စကိုထပ်ပြီးတော့တောင်းမှမာတယ်တဲ့ဟာဟိုဒါလည်းမကင်မီဟိုနေ့ကတော့မကင်မီသမီးကိုကိုဘဆန်သားကလိုက်ပြီးတော့နှောက်ယှက်လို့ပြဿနာဖြစ်လို့ရှင်းရသေးတယ်ဆိုမလေးဟုတ်ပါတော့ဟုတ်ပါဟုတ်ပါဒါပေမဲ့ကိုဘဆန်သားကြောင့်တော့မဟုတ်ဘူးတော့ကိုဘဆန်သားလေးကလေလူလေးမှလူရင်ကြီးလေးပါဟုတ်လေမိမဆုံးမဖပဆုံးမသားညိုကြီးကြောင့်ညိုကြီးကြောင့်ဖြစ်ရတာကောင်းတော့ရေးဒီမှာရောက်အဲ့ဒီစားဖောင်မိုးလေးစားဖောင်ကျမသမီးလေးကိစ္စကိုလာခဲ့တော့ချစ်စုရမ်းတင်လာပါပဲရှင်ရောက်ပါတယ်မခင်ကြီးရေတော်ရဲသားတွေဆိုလာခဲ့ရမှာပဲเจ๊สุราเนี่ยตอกอုံขันไอ้ว่ากวนโหฉะไปตอกอုံเนาะพี่เดี๋ยวพูดอะไรไม่ใช่อุกขะเนี่ยว่ะกูยองกูอ่ะตอกป่ะดูดิจ้ามิสาวเนี่ยจ๋าพี่แล้วเราเนี่ยน้องจ๋าว่ะเลยยากว่ะเด้กูบ่ทันยากว่ะอ๋อยีกาอ๋อถูกป่ะง่าก้องย้ายควยว่ะเด้คินตะเซนรู้ไอ้เนี่ยวนว่ะอ่ะสรุปอ๋อตบบ่ไปตบบ่ไปอย่าลาพี่แล้วซี้ซะดาพี่อ่ะมาง่าตั่วขึ้นอยู่เว้ยเกบูรีตะลงๆๆตั้วพี่แล้วปิดตองละผมอ่ะหนูบาปยตนาชาวมันไม่รู้ฮะบลูลงหอบป่ะซื้อนี่ป่ะเฮ้ยบลูจ๋าโอ้บาลุเสียหลุเลยตะมี้ดีกองปยตนาชาแยชาจิวะเพิ่นได้ตื่อว่ามาบ่มนุษย์ตะตาตုံละบาชาเองน่ะเรหลุบวะตะดิทุกข์ฤวีทุกข์